ະບາຍດີ ສະບາຍດີ ກາບ. ສະບາຍດີທຸກທ່ານ. ເນື່ອງໃນໂອກາດສະເຫຼີມສະຫຼອງວັນສາຍຕາໂລກຄົບຮອບ 25 ປີ, ໂຄງການວັນໄຊ ເອຊີລໍ ລຸກໂຊຕິກາ ຟາວເດຊັນ ທີ່ຈັດຂຶ້ນໃນບໍລິສັດ ເອຊີລໍ ລາວ ຈຳກັດ. ເພື່ອເປັນການສະເຫຼີມສະຫຼອງວັນສາຍຕາໂລກໃນຄັ້ງນີ້, ໃຫ້ກຽດເຂົ້າຮ່ວມໂດຍທ່ານ ເວທັດ ຜ່ອງແພ້ວ ຜູ້ອຳນວຍການບໍລິສັດ ເອຊີລໍ ລາວ ຂໍໃຫ້ກຽດເຂົ້າຮ່ວມ. ໃຫ້ກຽດເຂົ້າຮ່ວມໂດຍທ່ານ ບຸນຍໍ ວໍລະສັກສິດ ຮອງເລຂາພັກນະຄອນໄກສອນ ພົມວິຫານ ຂໍໃຫ້ກຽດເຂົ້າຮ່ວມ. ໃຫ້ກຽດເຂົ້າຮ່ວມໂດຍທ່ານ ສຸກສາຄອນ ໄຊຊະນະ ຫົວໜ້າຂະແໜງສົ່ງເສີມການລົງທຶນເຂດເສດຖະກິດພິເສດແຂວງສະຫວັນນະເຂດ ຂໍໃຫ້ກຽດເຂົ້າຮ່ວມ. ວາລະຕໍ່ໄປ ຂໍຮຽນເຊີນທ່ານ ເວທັດ ຜ່ອງແພ້ວ ຂຶ້ນມາກ່າວເປີດພິທີໃນໂຄງການວັນໄຊ ເອຊີລໍ ລຸກໂຊຕິກາ ຟາວເດຊັນ ໃນຄັ້ງນີ້. ຂໍຮຽນເຊີນ. ສະບາຍດີ. ກ່ອນອື່ນนะครับ ก็ขอขอบคุณคณะกรรมการและทีมงานทุกคนที่ช่วยกันทำให้กิจกรรมวันนี้เกิดขึ้น ขอบคุณทีมงาน เอซีลอ ลาว แล้วก็พาร์ทเนอร์ของเรานะครับ ร้านใต้ฟ้า แล้วก็ AEC กิจกรรมในวันนี้เนี่ยเป็นส่วนหนึ่งของพันธกิจของบริษัท เอซีลอ ลุกโซนิก้า ที่จะช่วยส่งเสริมให้ทุกคนสามารถได้รับการมองเห็นที่ดี เพื่อที่จะใช้ชีวิตได้อย่างที่ควรจะเป็น ทำสิ่งที่อยากทำเพื่อคุณภาพชีวิตที่ดีขึ้น เป็นกิจกรรมที่ทาง เอซีลอ ลุกโซนิก้า ทำมาเสมอทุกปี แล้วก็มีการจัดกิจกรรมลักษณะเดียวกันเนี่ยในหลายๆ พื้นที่ในประเทศลาวนะครับ ก็ขอขอบคุณของทีมงานทุกคนในวันนี้นะครับ แล้วก็คาดหวังว่ากิจกรรมที่ทำร่วมกันในวันนี้เนี่ย จะส่งผลให้เกิดประโยชน์กับชุมชน ให้ทุกคนมีการมองเห็นที่ดีขึ้น มีคุณภาพชีวิตที่ดีขึ้น ขอบคุณครับ ຂໍຂອບໃຈນຳທ່ານ ເວທັດ ຜ່ອງແພ້ວ ຜູ້ອຳນວຍການບໍລິສັດ ເອຊີລອ ລາວ ຈຳກັດເນາະ. ວາລະຕໍ່ໄປ ຂໍຮຽນເຊີນທ່ານ ບຸນຍໍ ວໍລະສັກສິດ ຮອງເລຂາພັກນະຄອນໄກສອນ ພົມວິຫານ ຂຶ້ນມາໃຫ້ຄຳຄິດຄຳເຫັນໃນໂຄງການຄັ້ງນີ້. ຂໍຮຽນເຊີນ. ເຈົ້າເນາະ ຂໍສະບາຍດີຕອນເຊົ້າບັນດາທ່ານແຂກທີ່ມີກຽດ ທ່ານຍິງທ່ານຊາຍເນາະ. ກໍທາງຂ້າພະເຈົ້ານີ້ຮູ້ສຶກເປັນກຽດເນາະ ຢ່າງສູງທີ່ໄດ້ຮັບການເຊື້ອເຊີນເນາະ ເຂົ້າຮ່ວມໃນພິທີ ແລະກະມາມີຄຳເຫັນເນາະ ໃນພິທີທີ່ມີຄວາມໝາຍຄວາມສຳຄັນນີ້ເນາະ ເນື່ອງຈາກວ່າ ອັນເປັນວັນສາຍຕາໂລກເນາະ ຄືພວກເຮົາຮັບຮູ້ນຳກັນຫັ້ນເນາະ ຫຼືວ່າໃນຮ່າງກາຍຂອງພວກເຮົາເນາະ ຕານີ້ແມ່ນອະໄວຍະວະທີ່ສຳຄັນຫຼາຍທີ່ສຸດເນາະ ກວ່າໝູ່ເນາະ ໃນຮ່າງກາຍນີ້ເນາະ. ຄັນຊັ້ນແຫຼະ ການດູແລຮັກສານີ້ກໍເປັນສິ່ງສຳຄັນເນາະ ຂອງຄົນເຮົາວ່າຊັ້ນຊະ. ແລະມື້ນີ້ເນາະ ທາງບໍລິສັດ ເອຊີລອ ລາວເນາະ ກະໄດ້ມາໃຫ້ການບໍລິການເນາະ ພີ່ນ້ອງຊາວແຂວງສະຫວັນນະເຂດ ກໍຄືນະຄອນໄກສອນ ພົມວິຫານ ເພື່ອໃຫ້ພີ່ນ້ອງໄດ້ມາໃຊ້ບໍລິການໃນການໃຊ້ຊີວິດເນາະ ໃນການດຳລົງຊີວິດຂອງຕົນຢ່າງສະດວກສະບາຍແຫຼະເນາະ. ຄັນວ່າສາຍຕາດີ ສາຍຕາແຈ້ງ ກະແມ່ນການໄປມາເນາະ ອັນນັ້ນກະສະດວກສະບາຍເນາະ. ຄັນຊັ້ນກະຖືວ່າໂຄງການນີ້ກະແມ່ນມີຄວາມໝາຍຄວາມສຳຄັນເນາະ ເຮັດໃຫ້ປະຊາຊົນເຮົາໄດ້ມາໃຊ້ບໍລິການ ແລະກະໄດ້ນຳໄປໃຊ້ໃນຊີວິດຂອງຕົນເນາະ. ແນວໃດກໍຕາມເນາະ ຖ້າວ່າອັນສຳເລັດໃນຊຸດນີ້ເນາະ ກະຢາກໃຫ້ທາງບໍລິສັດນີ້ເຄື່ອນໄຫວເນາະ ລົງມາຈັດກິດຈະກຳເລື້ອຍໆເນາະ ບໍ່ສະເພາະແຕ່ວ່າມາຢູ່ບ່ອນໄອເຕັກບໍ່ ຫຼືວ່າຊິສົມທົບກັບໂຮງໝໍຕາເນາະ ແຂວງສະຫວັນນະເຂດເນາະ ແລ້ວກະແຈ້ງເນາະ ບັນດາພໍ່ແມ່ປະຊາຊົນເຮົາໃຫ້ກວ້າງຂວາງຫຼາຍກວ່ານີ້ເນາະ. ແຕ່ວ່າມາເບິ່ງໃນມື້ນີ້ເນາະ ກະແມ່ນເຫັນວ່າຍັງບໍ່ທັນຫຼາຍເທົ່າທີ່ຄວນເນາະ ແຕ່ເພິ່ນກະວ່າຫຼາຍຢູ່ເນາະ. ແຕ່ມາເບິ່ງແລ້ວທັງ ໂດຍສະເພາະຄືຂັ້ນບ້ານເນາະ ຂ້າພະເຈົ້າທີ່ໄດ້ຮັບຜິດຊອບຢູ່ ກະເຫັນວ່າຍັງຫຼາຍບ້ານກະຍັງບໍ່ທັນໄດ້ຮູ້ເນາະ. ຄັນຊັ້ນແລ້ວ ຖ້າວ່າມາໃນຊຸດໜ້າເນາະ ກະຢາກໃຫ້ແຈ້ງຜ່ານເນາະ ອົງການປົກຄອງນະຄອນເນາະ ເພື່ອຈະໄດ້ແຈ້ງເຖິງຂັ້ນບ້ານໃຫ້ມາແທກຕາ ມາແທກແວ່ນຕາເນາະ ເພື່ອຈະໄດ້ໃຊ້ບໍລິການຈາກບໍລິສັດຂອງພວກເຮົາຫັ້ນເນາະ. ຄັນຊັ້ນແຫຼະ ໃນການຈັດກິດຈະກຳມື້ນີ້ເນາະ ຂ້າພະເຈົ້າໃນນາມຕາງໜ້າທາງຄະນະພັກຄະນະນຳເນາະ ກະຂໍຂອບອົກຂອບໃຈເນາະ ທີ່ທາງບໍລິສັດເນາະ ໄດ້ມາໃຫ້ບໍລິການແກ່ພໍ່ແມ່ພີ່ນ້ອງຊາວແຂວງສະຫວັນນະເຂດ ກໍຄືຊາວນະຄອນໄກສອນພົມວິຫານ ທີ່ໄດ້ມາໃຊ້ບໍລິການມາຈາກບໍລິສັດຂອງພວກທ່ານເນາະ. ກະຂໍໃຫ້ບໍລິສັດຂອງພວກທ່ານເນາະ ດຳເນີນທຸລະກິດ ຫຼືວ່າເຮັດກິດຈະການ ກະໃຫ້ຮຸ່ງເຮືອງຂຶ້ນໄປເລື້ອຍໆເນາະ. ຂໍອວຍໄຊໃຫ້ພອນມາຍັງບັນດາທ່ານເນາະ ເວທັດ ຜ່ອງແພ້ວເນາະ ຜູ້ອຳນວຍການບໍລິສັດເອສຊີລໍລາວເນາະ ຈົ່ງມີສຸຂະພາບເຂັ້ມແຂງ ມີພະລານາໄມສົມບູນ. ອວຍໄຊໃຫ້ພອນມາຍັງຄະນະຮັບຜິດຊອບເນາະ ບັນດາທ່ານແຂກຖືກເຊີນ ແລະກະບັນດາທ່ານແຂກທັງໝົດທີ່ເຂົ້າຮ່ວມ ຈົ່ງມີສຸຂະພາບເຂັ້ມແຂງ ມີພະລານາໄມສົມບູນເນາະ ເຮັດສຳເລັດໜ້າທີ່ໃນວຽກງານຂອງຕົນເນາະ. ເຈົ້າ ຂໍຂອບໃຈ. ເຈົ້າ ຂໍຂອບໃຈມາຍັງທ່ານບຸນຍອງ ວໍລະສັກສິດເນາະ ຮອງເລຂາພັກນະຄອນ. ພິທີການເປີດໂຄງການວັນໄຊ ເອສຊີລໍ ລຸກໂຊຕິກາ ຟາວເດຊັນ ແລະ ເພື່ອເປັນການສະເຫຼີມສະຫຼອງວັນສາຍຕາໂລກຄົບຮອບ 25 ປີ ເລີ່ມຂຶ້ນ ນະ ວິນາທີນີ້ເປັນຕົ້ນໄປ. ຂໍຂອບໃຈ. ຂອບໃຈ.